ହଁ, କହ ତ। ଠିକ୍ ଅଛେ, ପଚର। କହେବ ତ, ଏ? ହଁ, ହଁ। ମାମୁଁ ଗୋ, ମୋର୍ ମାଧଇ, ମୋର୍ କହ୍ନାଇ, କଥାଟେ ଦେବ ବୁଝାଇ। ମରଣ ହରିଆ, ମୁଇଁ ପଲେଇ ଗଲ କାଁ କେନ୍ ଆଡ଼େ ବୋଲଥିନି ଗୋ। ଦେଖୁଛୁ ଗୋ, ଦେଖୁଛୁ। ହେନ୍ତା ନାଇଁ ମାମୁଁ ଗୋ, ମୋର୍ ମାଧଇ, ମୋର୍ କହ୍ନାଇ, କଥାଟେ ଦେବ ବୁଝାଇ। ଏ ତୁମର କୌସ୍ତୁଭ ମଣିହାର ତୁମେ ପାଇଥିଲ କାହିଁ? ଏ ତୁମର କୌସ୍ତୁଭ ମଣିହାର ତୁମେ ପାଇଥିଲ କାହିଁ? ମୋର୍ ମାଧଇ, ମୋର୍ କହ୍ନାଇ, କଥାଟା ଦେବ ବୁଝାଇ। ବାବୁ ଗୋ, ବାବୁ। ଆଗୋ ଆମେ କଲୁ ଏତେ ତପ, ନ ପାଇଲୁ ତୁମର ବକ୍ଷ ଗୋ, ଆମେ ନ ପାଇଲୁ ତୁମର ବକ୍ଷ। ଆମେ କଲୁ ଏତେ ତପ, ନ ପାଇଲୁ ତୁମର ବକ୍ଷ ଗୋ, ଆମେ ନ ପାଇଲୁ ତୁମର ବକ୍ଷ। ସେ କେଉଁ କର୍ମ କଲା ଯେ ତୁମର ବକ୍ଷେ ଅଛି ରହି? ସେ କେଉଁ ପୁଣ୍ୟ କଲା ଯେ ତୁମର ବକ୍ଷେ ଅଛି ରହି? ମୋର ମାଧଇ, ମୋର କହ୍ନାଇ, କଥାଟା ଦେବ ବୁଝାଇ। ମାମୁଁ ଗୋ, ଆର୍ କାଣା ପଚରାମା ପିଲାକେ ଜାନିଛ ତ? କାଣା ପଚରାବ? ଆଗୋ ସେ କୌସ୍ତୁଭ ମଣିର ଏ ପୂର୍ବ ଜନ୍ମ କହ ତାର ଗୋ, ଏ ସତେ ପୂର୍ବ ଜନ୍ମ କହ ତାର। ସେ କୌସ୍ତୁଭ ମଣିର ହେ ପୂର୍ବ ଜନ୍ମ କହ ତାର ଗୋ, ଏ ସତେ ପୂର୍ବ ଜନ୍ମ କହ ତାର। ଅଧମ ମହର୍ଷି ବୋଲେ ପୁରାଣ ଦେବ ବୁଝାଇ। ଇ ଅଧମ ବିପିନ ବୋଲେ ପୁରାଣ ଦେବ ବୁଝାଇ। ମୋର ମାଧଇ, ମୋର କହ୍ନାଇ, କଥା ଦେବ ବୁଝାଇ। ଦୂତୀ। ଉଆ, ଉଆ। ଠିକ୍ ଅଛେ, ଯଦି ତମର କଥା କହିଦେଲେ, ହଁ। ତୁମେ ରାଧାରପୁରକେ ଯିବ। ହଁ, ଇ କଥା କହିଦେବ ବେଲେ ରାଧାରପୁରକେ ଯିମି, ଆର୍ ଯଦି ନାଇଁ କହି କୁହା ପାରବ ବେଲେ ମୁଇଁ ତୁମର ଠାନେ ରହେମି। ନାଇଁ, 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 ତମେ 80 ବର୍ଷ ହେଲା ପରେ ତମକୁ ଭତ୍ତା ପାଇଲ। ଇ 80 ବର୍ଷ ହଉ କି 90 ବର୍ଷ ହଉ, ହଁ। ମୁଇଁ ତୁମର ଠାନେ ରହେଲେ କାଁ ଥିର୍ ଟିକେ କର ଉନା ହେବା? ନାଇଁ, ଥିର୍ ଉହ୍ଲାସ ଠିକ୍ କଥା ଯେ। ଥିର୍ କେତେବେଲେ ନାଇଁ ଛାଡ଼େ, ସେ ଭାତରୁ ପେଚ୍ କରୁଥିସି। ଦେଖୁଛୁ ଗୋ ଦଦା, ମତେ ବେଲେ କାଣା କରସି, ଆର୍ ହେତାକେ ବେଲେ ଆମା ମାମା, ମାମା, ମାମା। ହେଟା କଲମି ଆମ୍ ଗୁଆ, ତମେ ଯେ ଟିରକିଲା ଆମ୍। ଦେଖୁଛୁ। ଯେ ବାବୁରେ। ତାହେଲେ କାନ ପାରିକି ଶୁଣୁଥ। କହ, କହ। ଆଗୋ ବକ୍ଷସ୍ଥଳେ ମୋର କୌସ୍ତୁଭ ହାର ଗୋ, ସେ ମୋର ଭକତ ଶ୍ରେଷ୍ଠ। ହଏ, ହଏ। ଆଗୋ ବକ୍ଷସ୍ଥଳେ ମୋର କୌସ୍ତୁଭ ହାର ଗୋ, ସେ ମୋର ଭକତ ଶ୍ରେଷ୍ଠ। ଆଗୋ ବ୍ରାହ୍ମଣ ବଂଶରେ ଗୋ ରାଜା ଏକ ଥିଲେ। ହଏ, ହଏ। ଆଗୋ ବ୍ରାହ୍ମଣ ବଂଶରେ ଗୋ ରାଜା ଏକ ଥିଲେ। ହଏ, ହଏ। ଏ ଧନ ନାମ ତାର କୌଶିକ ରେ, ବଡ଼ା କଷ୍ଟ ତାର ତପ। ଏ ଧନ ନାମ ତାର କୌଶିକ ଗୋ, ବଡ଼ା କଷ୍ଟ ତାର ତପ। ତା ତପ ବଳରେ ପାତାଳ ତରଳେ ଗୋ, ପାତାଳ ତରଳେ। ତା ତପ ବଳରେ ପାତାଳ ତରଳେ ଗୋ, ପାତାଳ ତରଳେ। ଏ ଦିନେ କମ୍ପିଲା ମୋର ବୈକୁଣ୍ଠ ଗୋ, ବଡ଼ା କଷ୍ଟ ତାର ତପ। ଏ ଦିନେ କମ୍ପିଲା ମୋର ବୈକୁଣ୍ଠ ଗୋ, ବଡ଼ା କଷ୍ଟ ତାର ତପ। ଦୂତୀ ଗୋ, ବ୍ରାହ୍ମଣ ବଂଶରେ ଗୁଟେ ଏକ ରାଜା ଥିଲେ। ହଁ, ହଁ। ସେ ରାଜାଙ୍କର ନାମ କାଣା ଜାଣିଛ? କାଣା ଗୋ ବା? କୌଶିକ ରାଜନ। ଓହୋ। ଦୂତୀ ଗୋ, ଯେତେବେଳେ ସେ କୌଶିକ ରାଜନ ବୃଦ୍ଧ ସମୟ ହେଇଗଲେ, ହଁ, ତାଙ୍କ ରାଜ୍ୟଭାର ସମର୍ପଣ କରିଦେଲେ ତାଙ୍କର ପୁତ୍ରକୁ। ହଁ। ଆର୍ ଘୋର ବନକେ ପଳେଇଗଲେ ତପସ୍ୟା ନିମନ୍ତେ। ଓହୋ। ଯେତେବେଳେ ତପସ୍ୟା ନିମନ୍ତେ ଘୋର ବନକେ ପଳେଇଛନ୍, ହଁ, ଦୂତୀ ଗୋ, ଆଗୋ ସେ କୌଶିକ ରାଜନ ତପସ୍ୟା କରାନ୍ତେ ଗୋ ଧନ ରେ। ଆଗୋ ସେ କୌଶିକ ରାଜନ ତପସ୍ୟା କରନ୍ତେ ଗୋ ଧନ ରେ, ସହି ନ ପାରିଲୁ ଆମ୍ଭେ। ଆଗୋ ଆସିଲି ତାକୁ ଗୋ ମୁଇଁ ବର ଦେବା ପାଇଁ। ଯେତେବେଳେ କୌଶିକ ରାଜନ ମତେ ତପସ୍ୟା କଲା, ମୁଇଁ ବାବୁରେ, ମୁଇଁ ସହି ନି ପାରି କରି, ହଁ, କୌଶିକ ରାଜନକେ ବରଦାନ ଦେବା ଲାଗି ପଳେଇ ଆନି। ଓହୋ। କୌଶିକ ରାଜନ କାଁ ବଏଲା? କାଁ ବଏଲା? ଆହା, ଯଦି ତୁମେ ପ୍ରଭୁ ଚକ୍ରଧର, ଯଦି ତୁମେ ଚକ୍ରଧର ମତେ ବର ଦେବା ଲାଗି ଆଇଛ, ସତ୍ କଥା। ଚକ୍ରେ କାଟ ମୋର ବେନି ପୟର ହୋ, ଦୟା ଲାଗିଲା ଅପାର। ଚକ୍ରେ କାଟ ମୋର ବେନି ପୟର ହୋ, ଦୟା ଲାଗିଲା ଅପାର। ଚକ୍ର ପେଶି ବେନି ପୟର କାଟିଲି ଗୋ, ପୟର କାଟିଲି। ଚକ୍ର ପେଶି ବେନି ପୟର କାଟିଲି ଗୋ, ପୟର କାଟିଲି। ଏ ଧନ ଗଲି ମୋର ବୈକୁଣ୍ଠ ଗୋ, ଦୟା ଲାଗିଲା ଅପାର। ଏ ଧନ ଗଲି ମୋର ବୈକୁଣ୍ଠରେ, ଦୟା ଲାଗିଲା ଅପାର। ଦୂତୀ ଗୋ, ଯେତେବେଳକେ ସେ କୌଶିକ ରାଜନ ବିଷ୍ଣୁଙ୍କୁ ତପସ୍ୟା ଯେତେବେଳକେ କରୁଛେ, ହଏ, ହଏ। ବିଷ୍ଣୁ ତା ତପସ୍ୟାକେ ସହି ନି ପାରଲେ, ହଁ। ଯେତେବେଳକେ ବ୍ରହ୍ମାଣ୍ଡ କଁପି ଉଠୁଛେ ତାର ତପସ୍ୟାରେ, ବିଷ୍ଣୁ ଆସେ ବର ଦେବାର ଲାଗି। ହଏ, ହଏ। ବିଷ୍ଣୁକେ କହେଲେ, ଯଦି ତୁମେ ଚକ୍ରଧର ମତେ ବର ଦେବାର ଲାଗି ଆଇଛ, ଆଇଛ। ହେ ଚକ୍ର ପେଶି ମୋର ଦୁହି ଗୁଡ଼କେ କାଟି ଦିଅ ବଏଲେ। ଏ ମା ଗୋ। ବାବୁରେ, ତେଣୁ ଭଗବାନ ନାରେ କେନ୍ତା ବର ମାଗଲା ବଏଲେ, ହଁ। ଭକ୍ତ ତ ଭଗବାନକୁ ବର ମାଗୁଛେ, ହଁ। ତା ତପସ୍ୟା ବଳରେ, ହଁ। ତ ବାଧ୍ୟ ଦେବାର ଲାଗି। ଦେବାର ଲାଗି। ତେଣୁ କରି ଗୋ ଦୂତୀ, ହଁ। ଚକ୍ର ପେଶି ତା ଦୁହି ଗୁଡ଼କେ କାଟିଦେନି। ଏ ମା ଗୋ। ବାବୁରେ, ପୁଣି ପଳେଇ ଗନି ମୁଇଁ ବୈକୁଣ୍ଠକେ। ହଏ, ହଏ। ପୁଣି ଏଥିରେ ପଳେଇ ଯାଏ ବୈକୁଣ୍ଠକେ। ହଁ। ଆଗ ପୁଣି ରାମ ନାମରେ ଜପ ନକ୍ଷଣ ଗୋ, ସହି ନ ପାରିଲୁ ଆମ୍ଭେ। ହଏ, ହଏ। ପୁଣି ସେ ଦୁହି ଗୁଡ଼କେ କାଟିକିରି ବୈକୁଣ୍ଠକେ ଭଗବାନ ଯେନ୍ତା ପଳେଇ ଗଲେ। ହଁ। ପୁଣି ତପସ୍ୟା କଲା। ହଏ ଗୋ। ଆଗ ପୁଣି ରାମ ନାମରେ ଜପ ନକ୍ଷଣ ଗୋ, ସହି ନ ପାରିଲୁ ଆମ୍ଭେ। ହଏ, ହଏ। ଆଗ ପୁଣି ଆସିଲି ତାକୁ ଗୋ ବର ଦେବା ପାଇଁ। ଏ ମା ଗୋ। ଫେନ୍ ଭଗବାନ ପଳେଇ ଆଇଲା ବର ଦେବାର ଲାଗି। ହଁ, ହଁ। ବାବୁରେ, କାଁ ବଏଲା? କାଁ ବଏଲେ? ଯଦି ମତେ ପ୍ରଭୁ ଫେନ୍ ବର ଦେବା ଲାଗି ତୁମେ ଆଇସ, ଚକ୍ରେ କାଟ ମୋହର ଅଣ୍ଟାକୁ ଗୋ, ଦୂତୀ ଗୋ କାଟିଲି ତାର ଅଣ୍ଟାକୁ। ଏ ମା ଗୋ, କେନ୍ତା ଭଗବାନ ଆର୍ କେନ୍ତା ଭକ୍ତ ଦେଖ ଗୋ ମାମୁ। ଯଦି ପ୍ରଭୁ ମତେ ପୁଣି ଫେନ୍ ପରେ ଆଇଛ ବର ଦେବାର ଲାଗି, ହଁ। ଚକ୍ର ପେଶି ମୋର ଅଣ୍ଟାନୁ କାଟି ଦିଅ ବଏଲି। ଏ ମା। ବିଷ୍ଣୁ ଆରେ ବଏଲେ। ହଁ। ବାବୁ, ଭକ୍ତ ତ ଭଗବାନକୁ ବର ମାଗୁଛେ। ହଏ, ହଏ। ମୁଇଁ ତ ଭକତ ବତ୍ସଳ ହରି, ହଁ। ବାଧ୍ୟ ବର ଦେବାର ଲାଗି। ସତ୍ କଥା। ତେଣୁକରି ଚକ୍ର ପେଶି ତାର ଅଣ୍ଟାନୁ କାଟିଦେନି ଆର୍ ପୁଣି ପଳେଇ ଗଲି ବୈକୁଣ୍ଠକେ। ଆହା। ଦୂତୀ ଗୋ। ବାବୁ। ଆଗ ପୁଣି ସେ କୌଶିକ ମୋର ନାମ ଜପି ଗୋ ଧନରେ। ଆଗ ପୁଣି ତପସ୍ୟା ଯେ କରେ। ହଏ, ହଏ। ଆଗ ପୁଣି ସେ କୌଶିକ ମୋର ନାମ ଧରି ଗୋ ଧନରେ ପୁଣି ସେ ତପସ୍ୟା କରେ। ଏ ମା ଗୋ। ଆଗ ସହି ନ ପାରିଲୁ ଆମ୍ଭେ ନାରାୟଣ। ହଁ। ସହି ନ ପାରିଲେ ଭଗବାନ, ଆର୍ ସହି ନି ପାରିଲେ। କେନ୍ତା କଲେ? କେନ୍ତା? ଆଗ ଚତୁର୍ଭୁଜ ତାକୁ ଗୋ ସାଉଁଟି ଆଣିନ। ଏ ମା। ଭଗବାନ ତାଙ୍କର ଚତୁର୍ଭୁଜ ସାଉଁଟି ଆନଲେ। ଅଟାନୁ କାଟି ସାଇଲେନ, ହଁ। ଗୁੜ ବି କାଟି ଦେଲେନ। ହଁ। ଆର୍ କାଣା ଅଛେ ଯେ କାଁ କରବେ? ଭଗବାନ କାଣା କଲେ? କାଣା? ଚତୁର୍ଭୁଜରେ ତାକୁ ସାଉଁଟି ଆନଲେ। ହଏ, ହଏ। ଚତୁର୍ଭୁଜରେ ସାଉଁଟି ଆନି କରି କେନ୍ତା କଲେ? କେନ୍ତା କଲେ? ଧନରେ କଲି ତାକୁ କୌସ୍ତୁଭହାର ଗୋ, ଦୂତୀ ଗୋ ରଖିଲି ମୋର ଗଲାର। ହଏ, ହଏ। ତାଙ୍କୁ କୌସ୍ତୁଭ ମଣି ହାରଟେ ବନାଲି। ହଁ, ହଁ। ଆର୍ ମୋର ଗଲାରେ ବହିଛେ, ସେ ମୋର ଶ୍ରେଷ୍ଠ ଭକ୍ତ କୌଶିକ ରାୟନ। ହଏ, ହଏ। ଦୂତୀ ଗୋ, ଅନେକ ଭକ୍ତ ଆମେ ଅନେକ ଶିବ ମନ୍ଦିର, ଦୁର୍ଗା ମନ୍ଦିର, ଅନେକ ଦେବାଦେବୀ, 33 କୋଟି ଦେବାଦେବୀ ମନ୍ଦିରକେ ଆମେ ଯାଉଛୁ। ଯାଉଛୁ, ଯାଉଛୁ। ହେଲେ ନିଜର ସୁରକ୍ଷା ତଥା ନିଜର ହିସାବେ ମାଗୁଛୁ, ଏ ପ୍ରଭୁ ମୋର ଛୁଆ କୁଟୁକେ ଭରସା ରଖିଥା, ହଁ। ପ୍ରଭୁ ମୋର ଧନ ସମ୍ପତ୍ତି ହଉ, ପ୍ରଭୁ ମୋର ଘରନେ ପିଲାଟେ ହଉ କି ଛୁଆଟେ ହଉ, କେତେ ପ୍ରକାର ଏନ୍ତା ବରଦାନ ମାଗୁଛନ୍। ମାଗୁଛନ୍, ମାଗୁଛନ୍। ହେଲେ କୌଶିକ ରାୟନ ହେନ୍ତା କିଛି ନି ମାଗି। ଦେଖ ତ ଗୋ। ପ୍ରଥମରେ ବରଦାନ ମାଗିଥିଲା ଯେ ଦୁହି ଗୁଡ଼କେ କାଟି ଦିଅ ବୋଲିକରି। କାଟି ଦିଅ ବୋଲିକରି। ଦୁଇ ନମ୍ବର ବରଦାନ ମାଗିଥିଲା ଯେ ପ୍ରଭୁ ମୋର ଅଟାନୁ କାଟି ଦିଅ। କାଟି ଦିଅ ବୋଲିକରି। ହେଲେ ତିନ୍ ନମ୍ବର ବରଦାନ ଯେନ୍ତା ଲାଗି ମାଗମି ବୋଲୁଥିଲେ, ହଁ। ଆର୍ ବିଷ୍ଣୁ ଆଘ କରି ସୁଆଁଟି ଆନଲେ। ଏ ମା। ଦୂତୀ ଗୋ। ୱେ, ୱେ। ଆରେ ରଖିଲି ମୋର ଗଲାରେ କଲି କୌସ୍ତୁଭ ହାର। ଏ ମୁଇଁ ରଖିଲି ମୋର ଗଲାର ଗୋ କଲି କୌସ୍ତୁଭ ହାର। ନୃସିଂହ ପୁରାଣ ପ୍ରଥମ ସାଗର ଗୋ ପ୍ରଥମ ସାଗର। ନୃସିଂହ ପୁରାଣ ପ୍ରଥମ ସାଗର ଗୋ ପ୍ରଥମ ସାଗର। ନୃସିଂହ ପୁରାଣ ପ୍ରଥମ ସାଗରେ ପ୍ରମାଣ ଅଛେ। ଏ ଧନ ପଦ ଜଡ଼ିଲେ ବିପିନ ଗୋ ମୋର କଥା ଘାଏ ମାନ। ଏ ଧନ ପଦ ଜଡ଼ିଲେ ବିପିନ ରେ ମୋର କଥା ଘାଏ ମାନ। ହଇ କି ସଜନୀ? ହଇ କି କଳାକାନୁ ବାପ? ତାହେଲେ ତୁମେ ମୋର ମାଇଁ ଘରକେ ଘାଜ। ହଁ, ହଁ। ଆନିଦେବ, କହେବ ଯେ କାଁ ବୋଲମି? ତୁମର